መትነትብጸሐኩም እት ረዩም ወቅሩብ እንዴ ገአኩም በርናምጅና ትታብዑ ለህሌኩም ሓይሳም መተቅብለት ቴሌቪዝዮን ኤረትርያ ለትሌኮ አክባር እቀድም እግልኩም ወእሰልፍ ህዬ ለዐባይ አርእሱም። እት አቅሊም ጋሽ ባርካ ህድግ ዓፍየት ገብአ። እት ሽዕብ ወፈሮ ወሓይዝ ደማር ወዳ። ዲብ አቅሊም ቅብለት በሐር ቀያሕ ፍድኢት ገብአ። እት ሶማል ደግሽ ቀባይል ነዓር ሰበበ። ህንድ ወቻይና ዕላቀተን ለአተርደ። እት ዒራቅ ህጁም እርሃብ ገብአ። አርእስ ለአክባር ታብዖ ጸናሕኩም፣ አዜ ዲብ ተፋሲሉ። እት አቅሊም ጋሽ ባርካ ዲብ እስብዳልያት፣ መራክዝ ዓፍየት ወዕያዳት ለሸቁ ሰብ ምህነት ዓፍየት ለትመቃርሐ አግቡይ ረዓዮት ሐማይም ወሳርዮት ሕማማት እቡ እንዴ ሸቀው፣ በቃዐት ከደማት ዓፍየት እግል ልስነ ለአመመ መሕበር ጎማት ወደው። ዲባ ምን ዮም 19 አስክ 21 ኦክቶበር እት ባርንቶ ለገብአ መሕበር ጎማት፣ ዲብ እስብዳልያት ባርንቶ፣ ስነይ ወአቁርደት ለሸቁ ሐካይም ዲበ ቀደመው ክቱብ በሐስ፣ ሀደፍ ለመሕበር ጎማት ምስል ወክድ ለልትባደል አብሳር ረዓዮት ወስራይ ዲብ ሕሳብ እንዴ አታ፣ እግለ ከዱሙ መጅተማዕ ከደማት ብቆዕ እግል ለሀቦ ክምሰል ተሐበረው። እብ አሳስ ለትቀደመ ውራቅ ለትፈናታ ለለዐዴ ወለኢለዐዴ ሕማማት እግል ልትሳሬ፣ እድንያይ ምቅያስ ለለአተምም ወምስል ሕሙም ወለነብር እቱ ድዋር ወመናበረቱ እቅትሳድ ወእጅትማዕየት ለገይስ አብሳር እግል ለህለ ለለአቀድር መፍሁም ትቀደመ። እብ ፍንቲት፣ ዲብ ወክድ አወላይት ራድኢት እግል ልግባእ እብ ሰበት ለወጅብ አግቡይ ጽብጠት ተውዴሕ ፋይሕ ለሀበው ሐካይም፣ እግል ዶሉ ዲብ ሕማማት አዝመት በህለት ፋጽም፣ ደቅጥ ደም፣ መሳድድ ስከሪ፣ ሕማም ልብ፣ ደቅጥ ደም ውቁል እት ወክድ ዕምስና እተ ክምሰልሁመ፣ ሕማማት ዳይም ዲብ ወክድ ዕምስና መትሐሳር እንዴ ሀበው፣ እግል ሳርዮቱ ልግባእ ወመታብዐቱ እግል ልግባእ ለቡ አግቡይ ጽብጠት እቡ ተውዴሕ ፋይሕ ሀበው። ምሽተርከት ምስል ድዋሮም ለገይስ ተጃርብ ሐቆ ትባደለው፣ ለእብ ደረጀት አቅሊም ስቱት ለሀላ ለትመቃርሐ አግቡይ ሽቅል ወራታቶም ለለአተርድ ሰበት ቱ፣ እብ ደረጀት ወጠን ምስል ለሀላ መምርሕ ክም ገይስ እግል ልግባእ እግል ልትከደም ትፋነው። እት ፈርዕ ውዛረት ዓፍየት አቅሊም ጋሽ ባርካ መስኡል ክዳማት ዓፍየት አሰይድ ገርግሽ በየነ፣ ለሀደፍ ዲብ አቅሊም ለሸቁ ሰብ ምህነት ተጃርብ እንዴ ትባደለው፣ በቃዓቱ ለዐቅባ ሕድ ለመስል አግቡይ ሕክምና እግል ለሀለ ክምሰልቱ እንዴ ሐበረ፣ ለበራምጅ ምህም ወወቅት ለጠልቡ ሰበት ቱ፣ ዲበ መጽእ ወክድመ እግል ለአተላሌ ወደሐ። እት ደንጎባ መስኡል ፈርዕ ውዛረት ዓፍየት አቅሊም ጋሽ ባርካ ዶክተር ሐየሎም ኪዳኔ፣ ለእንቡት ሀለ ውፋቅ አግቡይ ሽቅል ሕክምና ለለአመጽእ በርናምጅ፣ ምስል እብ ደረጀት ወጠን ለሀለ መምርሕ እበ ትገይስ ገበይ ክምሰል ተመ፣ ናይ ደንጎባ ሸክሉ እግል ልጽበጥ ሄነ፣ እበ ትከስሶም ጀሀት ውዛረት ዓፍየት እንዴ ትደረሰ እግል ልሸቀ እቡ ክምሰልቱ ዲበ ሙናሰበት አከደ። እግል ሐረከት መካይን ወአዳም ግምጩይ ለጸንሐ አግቡይ ቅጥራን መዲነት አስመረ፣ ዲብ ክልኤ መርሐለት ለትካፈለ ወራታት አትሳናይ ወለበኮት ቅጥራን ገብእ እቱ ክምሰል ሀላ ተአመረ። እሊ እብ ሸሪከት ብናእ አስፔኮ ልሰርገል ለሀላ ሽቅል፣ ዲብ አወላይት መርሐለት 11 ኪሎ ሜተር ለገልብብ ክምሰልቱ፣ ምነ ሸሪከት ለበጽሐተነ ሐብሬ ተአፍህም። ለአሽቃል መርሕ ለሀላ ሙሃንድስ ሳምሶን ጠዓመ እግል ኤሪና እተ ሀበየ ሐብሬ፣ መቅደረት አዳም ወማሽኔሪ ካፊ ፍሩር እቱ ሰበት ሀላ፣ ዲብ መደት ሐጫር እግል ልትመም ከድሞ ክምሰል ሀለው ወደሐ። ለበዝሖ ምነ እተ ሽቅል ሻርኩ ለህለው ሸባባት ክምሰልቶም፣ 30 ምእታይት ምኖም ሄነ አንሳት ክምሰልተን እንዴ ሐበረ ሙሃንድስ ሳምሶን፣ እብ ፍንቲት ዲብ ስዋገት ማሽኔሪ ወመራቀበት በቃዐት ዶር አንሳት ዐበ ክምሰል ሸርሐ። ሙሃንድስ ሳምሶን ዲብ ደንጎባ ለሽቅል እንዴ ተመ እግል መካይን አስክ ልትፈታሕ፣ ሰዋጌን፣ ሰብ ዐጀላት ወአጋር ለኢነሽፈት ገበይ እግል ኢልኪዶ አትፋቀደ። እት ሙዴርያት ሽዕብ ወፈሮ ምን ዮም 21 ኦክቶበር ሰለስ አምዕል አሰር ሕድ እባ ዘልመት ዝላም ለደነ ወሓይዝ ትሩድ ዲብ ብንየት ተሕትየት ሐርስ ደማር ክምሰል ሰበበ ወኪል ኤሪና አትአመረ። እብ አሳስ ሐብሬ እዳረት ሙዴርየት ሽዕብ ዲብ ደረጀት ሰኔት ባጽሕ ለዐለ እክል ወዲብ ገድገድ ወድዋራት ብዕድ ሄን እተ ክምሰልሁመ እግል ዳፍዖት መትሸርሻር ትርበት እብ ሐረስቶት ለሰርገለ ወራታት እበ ብቆት እደ ክምሰል ገብአት እቱ ተአመረ። እብ ፍንቲት መሓዝ ማይ ኡለ ለደና ውሒዝ እትሊ ወክድ ቅሩብ ለትሸቀ 1500 ምትር ዐግም ሰበት ሰበረ ወሐርስ ግዔነብ ክምሰል ደመረ ተአመረ። ለደማር ዲብ ለበዝሐ እዳራት ደዋይሕ ለሳደፈት ሰበት ተ፣ ዝያድ 3500 ሄክታር አርድ ሐርስ ደረር ጋብእ እቱ ክምሰል ሀላመ ለሐብሬ እብ ተውሳክ ተአፍህም። ዲብ ከጥ መዋሰላት ሽዕብ አፍዐበት ክልኦት ብንቶ ሰበት ከርበው ለከጥ ምን ክድመት ባጥር ክምሰል ሀላመ ተአመረ። እምበል እሊ፣ ዲብ ሙዴርየት ፈሮ ሐርስ አይሮማለ እቱ ዝሩእ ለዐለ ዕፉን ሰበት ደመረ፣ ሐረስቶት ግርሆም እብ ሐዲስ እግል ልሕረሶ ሰዳይት ማሽኔሪ ክምሰል ተአትሐዝዮም እዳረት ለሙዴርየት ሸርሐት። እምበል እሊ፣ እግል መዲነት ፈሮ እግል ክድመት ተህይብ ለጸንሐት ዔላ ክምሰል ደፈነት ወዐነድር ማይ ደረር ክምሰል ገብአቱመ ተአመረ። ዲብ አቅሊም ቅብለት በሐር ቀየሕ ለሸቅያ ጀሀት ሕኩመት ወጀብሀት፣ ምን ዮም 21 እስክ 30 ኖቬምበር ለትገብእ ፊራሮ ፍድኢት ኒፎ እግል ትትዐወት ስታት ፈዓልየት አፍገረ። መስኡሊን ለእት ሙዴርያት ነቅፋ፣ አዶብሐ፣ ቅሮረ፣ አፍዐበት ለሸቅያ ጀሀት፣ ዲብ ዮም 21 ኦክቶበር እት መዲነት አፍዐበት ዲባ ወደው እት ሰፋየት ወአድመዖት ናይለ በራምጅ እግል ልግበእ ዲባ ቡ መዳልየት ሐቆ ለሀድገው ለስታት ፈግረ። እት ፈርዕ ውዛረት ዓፍየት መስኡል ዓፍየት ዓኢላት ወመዓያ አሰይድ ዘደንግል ገርጊስ እተ አስመዐ ከሊመት፣ ሀደፍ ለፊራሮ መትመዳት ፍድኢት ዝያድ 95 ምእታይት እግል ልብጻሕ ሰበት ቱ፣ እለ አስክ ድዋራት ረዪም ትሰርገል ለህሌት ፊራሮ እግል ትትዐወት መዓውነት እዳራት፣ ፈርዕ ውዛረት ተዕሊም፣ ጅሀት ሕኩመት ወመሓብር ወጠን ክምሰል ተአትሐዘ ሸርሐ። ዲበ ገብአት ፋዝዖት ዶር ዐባይ ዐድ ወሜርሐት ደያናት ምህም ክምቱ እንደ ሸርሐ፣ መስኡል አትፋዝዖት ወሐብሬ አሰይድ አለምሰገድ ብርሃነ ሄኒ፣ ዲብ ድዋራት ግምጩይ ለህለያ ደገጊት እግል ልትበጸሕ አርዛቅ ለድዋራት መትነፈዖት ሰበት ለአትሐዜ፣ መዓውነት ክል መዋጥን እግል ኢትትፈንቴ ምህነ አትፋቀደ። ሙዲር ሙዴርየት አፍዐበት አሰይድ አሕመድ መሐመድ ኖር ረጀብ እተ አስመዐ ከሊመት ካቲመ ሄኒ፣ መሻረከት ሸዐብ ዲብ በራምጃት እግል ቲዚድ ኩሉ ለልትቀደር ክምሰል ገብእ አከደ። መሽሩዕ ገርሰት ዲብ አተዮት ፈርያት ፈዋክህ ወስምስም እተ ክምሰልሁመ ሸትል ሐምለ ለረከዘት ኬዋ አሰርገለት። እበ ኬዋ ዲብ 65 ሄክታር ለትዘረአ ስምስም ክም ተአከበ እንዴ ሐበረ፣ ዲበ መአሰሰት ዘርእ ወንዋይ መስኡል ሐርስ መንጠቀት ምውዳቅ ጸሓይ ሰይድ ሀይለዝጊ ሀብቴ ለትትርኤት መሻረከት ሐመደ። ሙዲር ሙዴርየት ገሉጅ አሰይድ ደሴ ዘርአ ሚካኤል እብ ጀህቱ፣ መትነዛም ሸዐብ እንዴ ትደቀበ ሕድ ለመስል ወራታት እግል ልሰርገል፣ መስኡሊን እዳራት ደዋይሕ ወልጃን ደገጊት እብ ተአስተህል እግል ልክደሞ አትፋቀደ። መሽተርከት ለኬዋ ተሀበው ረአይ፣ ዲብ ድዋሮም ትዳለል ህሌት ብንየት ትሕትየት ሐርስ እግል መንፈዐት አጅያል ክምታ ሰበት ልፍሀሞ፣ ዲባ ትትነዘም ኬዋ እባ ትወቀለት እግል ልሻርኮ ዱልያም ክምሰልቶም ሸርሐው። ሕድ እባ ሸብህ፣ ዲብ መሽሩዕ ሐርስ ከታይ ሙዴርየት ገሉጅ ለትዘረአ 600 ሄክታር ስምስም፣ 800 ሄክታር ማሼላ፣ 200 ሄክታር ዐተር እበ ዐለት ከረም ቀዝር እንዴ ትሰዳ፣ ዲብ ደረጀት ሰኔት ክምሰል ሀላ፣ ስምስም ህዬ ወክድ ዐጭዱ ሰበት በሽላ እብ ማሽኔሪ ለትትሐመድ ወራታት ትሰርገል ክምሰል ህሌት ወኪል ኤሪና ምነ አካን ሐበረ። ሓይሳም መታቅብለትነ ሐቆ እለ መትዓደይት ህዬ አክባር ካርጅ። እት ሶማሊላንድ፣ ጀሀት ግብለት ሶማል፣ እበ ቀንጻ ደግሽ ቀባይል ምን ለውሕደ 50 ነፈር ክምሰል ትቀተለው ዔማታት አክባር ሀይአት ሶማል እንዴ ዘክረያ ሐበረያ። እበ ዲብ ዮም 23 ኦክቶበር ለቀንጻ ደግሽ ዝያድ 120 ክምሰል ጀርሐው እንዴ ሐበረው መተቅብለት፣ ኢመስኩበት አምን ለባካት ክምሰል ትኬለመትመ አፍሀመው። ለደግሽ ዲብ ዮም 24 ኦክቶበር ክም አተላለ ወብዝሔ ለማይታም እግል ልወስክ ክምሰል ቀድር ልትፈረህ። እት ሶማሊላንድ ቀደም እለ ለገብአ ሕድ ለመስል ደግሽ ከሳር እንሳንየት ክምሰል ሰበባመ ተቃሪር ለሐብር። ህንድ ወቻይና መዓወነተን እብ ዓመት ዲብ መጃል አምን ወመአሰሳት ሕፍዘት አምን ህዬ እብ ፍንቲት ለበንተ ዕላቀት እግል ትደቀብ አተፈቀያ። ለድወል እትለ እትፋቅየት እለ ለበጽሐያ ዲብ ህንድ ዝያረት ወደ ለሀለ ወዚር ደሐን ሸዐብ ቻይና ዣኦ ኬዢ ዲብ ዮም 23 ኦክቶበር ምስል ርኢስ ውዘራእ ህንድ ናሬንድራ ሚዲ ዲበ ወደዩ ልቃእ ቱ። ሐቆለ ልቃእ ዲበ ገብአ ሙእተመር ሰሐፊ ርኢስ ውዘራእ ሞዲ፣ ዐዱ ምስል ቻይና ለባተ ዕላቀት እስትራተጅየት እማነት ሲያሰት እግል ተአተርድ እተ ክምሰልሁመ፣ መዓውነት ሔፍዘት አምን ድድ እርሃብ እግል ትደቀብ ክምሰል ተአትሐዘ ሐበረ። ወዚር ደሐን ሸዐብ ቻይና ዲብ ህንድ እታ ወደያ ናይ ክልኤ አምዕል ዝያረት፣ ምስል ጌምያይ አምን ህንድ አጂት ዳቮል ልቃእ ወደ ወለገብአ ናይ ሰልፍ ናይ ውቁላም ሀይአት አምን ህንድ ወቻይና እጅትማዕ ሄኒ መርሐ። እት ዮም 23 ኦክቶበር ዲብ ቅብለት ዒራቅ ዲብ ህሌት መዲነት ቅያራ ዲብ መኪነት ለትሸገረ ቅናብል እንዴ ትፈጀረ እበ ገብአ ህጁም፣ አንፋር አምን ለብእቶም ስስ ነፈር ክምሰል ትቀተለው ወብዕዳም ዝያድ 30 ክምሰል ጃርሐው ዔማታት አክባር ሸርሐያ። እበ ዲብ ድዋራት ሱግ ዲብ አፌት ናይ ኦሮት መጥዓም ለገብአ ህጁም ለትጀረሐው አንፋር ድሙዓም ሰበት ቶምመ፣ ብዝሒ ማይታም እግል ልወስክ ክምሰል ቀድር ትሸርሐ። እምበል እሊ፣ ዲበ ባካት ዲበ ሀለ አብያት፣ መአሰሳት ወመካይን ደማር ክምሰል ጀሬት ተሐበረ። አስክለ መስኡልየት ለህጁም ለረፍዐ ጀህት ምንመ አለቡ፣ ዲበ ድዋራት ክእነ ለመስል ህጁማት ለወዴ ዳዕሽ ለሸክቱ ክምሰል ሀለ ሀይአት አምን ዒራቅመ ለሐብሮ። ዴሽ ዒራቅ እብ ሰብ ሽርከት ዐስከርየት ላተን ድወል ለክፍ ጥያራት ሐርብ ድወል ምውዳቅ ጸሓይ እንዴ ትሰደ፣ ሐሽም እርሃብ ዳዕሽ ምን ዐዱ እግል ለአፍግሩ ምንመ ቀድረ፣ ለሐሽም ለከልቀያ ፈርሀት አምን ላኪን አስክላ ክምሰል ኢትሸነከት ልትሀደግ። ሓይሳም መተቅብለትና አክባር ዲብ እላ ታምም ሀላ፣ ምስላ ታርፍ ለሀላ በራምጃትና ህዬ ነሐድገኩም።